मु बारंबार परास्त होइली से राजा रत्नाकर ठारू तथापि मोहर पुत्र को पठाइची ताहारी निकटे हेले मो पुत्र एते आसीबारे विलंब हेउची कहिकी मो पुत्र आउ किछि क्षति घटी नहीं पिता भैरव तुम पुत्र भैरव जी হইছে বেজাইয়া এই দেখা পিতা অপরঙ্গ ছেড়ে শত্রু সেই রাজা রত্নাকর বিন্ধ্যাশ্রী साधु साधु पुत्र भैरव अरे तुम्हें मते आज मो जीवन मूल्यवान उपहार भेटी देइछ भैरव তুমি পরব্রহ্ম পিতা হও তোমার কথা অনুসারে ভুবনেশ্বর বসাইবি তোমাকে সেই কঠোর রাজা সিংহাসন भैरव কী না পিতা মোর মহাবলী ধৈর্য ভীষ্ম ভোলা শঙ্কর মহাদেব মোর চৌঠি লাভ সেইটি ভাব হবনাথ ভৈরব ও মহাকাল ভৈরব সেই নারায়ণ নাম তন্ডর ধরে আমাকে ধ্বংসমুখকে ধারন্তর হইতে পড়ছে রাজা দুর্জয় ভৈরব तुम पिता पुत्र मुखर पर आनंद जना पड़ी हाँ देवर्षि मजी बहुत आनंद नारायण कहीं कि ना मो जीवन मूल्यवान उपहार मो पुत्र मते भेटी देइछ ए देखंतु देवर्षि ए हेउची राजा रत्नाकर पिंधा सिरीपा नारायण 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 राजा दुर्जय ए तुम्हारा मूल्यवान उपहार नुहे देवर्षि ए तुम्हारा हेउची गोटे मूर्तिर नागभाष भैषण्ड देवर्षि तुम्हें होछ कलिर गोवर्धन तुम्हें सब मिछ नाटक करुछ नारायण तुम्हें कौन कहिल हे पिंधाश्री बापुणी भाव मर्दर नागभाष जय देवर्षि ना ऊपर को जेते चिकना देखाउथिला मध्य आउ जेपरी महाकाल फलटा विषाक्त होइथाय सेही परी ए सोनार किरटी त तुम मूर्तिर द्वार घटाए देवर्षि सुन कहूची देवर्षि मोहि पुत्र आसीची विजय होई सुन कहूची देवर्षि मोहि पिता राजा रत्नाकर हेबम चकर राजा रत्नाकर हेबम चकर सिए डाकिलाणी त्राही त्राही सुन कहूची देवर्षि मोहि सैन्य सामंत को भेद करी तार हराइला राजा वीर पुत्र मोर कटोरा नगर हेला थर हर कटोरा नगर हेला थर हर तार आउ अन्य गति नाही सुन कहूची देवर्षि मोहि ठारू से ही कटोरा कटके राजत्व करीबी मुही महासुखे बसी भी सम्मान राज सिंहासने बसी भी सम्मान राज सिंहासने
ଏହା ରଞ୍ଜନ ଗୀତେ କହଇ ଶୁଣ କହୁଛି ଦେବର୍ଷି ମୋହି। ନାରାୟଣ ରାଜା ଦୁର୍ଜୟ ବୃଥା ବୃଥା ତୁମ ପିତା ପୁତ୍ରଙ୍କର ମନର ଭାବନା। ଶାସ୍ତ୍ର କହିଛି ପରା ଗର୍ବ ଲୋଭ ଅହଙ୍କାର କାମରେ ଭସୀଭୂତ ହେଲେ ଦିନେ ତୁମ ପିତା ପୁତ୍ର ପଡ଼ିବାକୁ ପଡ଼ିଥାଏ ସେଇ ମରଣର। ଦେବର୍ଷି ପ୍ରଥମ ପର୍ଯ୍ୟାୟରେ ପରାସ୍ତ ହୋଇଛି ସେ ରାଜା ରତ୍ନାକର। ମୁଁ ନିଶ୍ଚୟ ବସାଇବି ମୋହର ପିତାଙ୍କୁ ସେ କଠୋର ରାଜା ସିଂହାସନରେ। ଏହାଙ୍କର ମିଥ୍ୟା ଦେବର୍ଷି ମିଥ୍ୟା। ମନେ ବିଚାର କର ହେ ବିଚାର କର ମୋରି କଥା। ଆଚ୍ଛା ଯାହାକୁ ଭାବୁଛ ମଥା ସିରିବା ଯାହାକୁ ଭାବୁଛ ମଥା ସିରିବା ମୃତ୍ୟୁର ଦୌଡ଼ି ଯିବଟି ସେ ହୋଇ ମୃତ୍ୟୁର ଦୌଡ଼ି ଯିବଟି ସେ ହୋଇ ରଚି যাব ତୁମ ମରଣ ଗାଥା ମୋହରି କଥା। ମନେ ବିଚାର କର ନେ ବିଚାର କର ମୋହରି କଥା। ରତ୍ନାକର ଏକୋଇ କନ୍ୟା ବୈଷ୍ଣବୀ ନାମରେ ସେ ଧନ୍ୟା ବୈଷ୍ଣବୀ ନାମରେ ସେ ଧନ୍ୟା। ରତ୍ନାକର ଏକୋଇ କନ୍ୟା ବୈଷ୍ଣବୀ ନାମରେ ସେ ଧନ୍ୟା ବୈଷ୍ଣବୀ ନାମରେ ସେ ଧନ୍ୟା। ତା ସାଙ୍ଗେ ସମାର ହୋଇଲେ ତୁମର ତା ସାଙ୍ଗେ ସମାର ହୋଇଲେ ତୁମର ରଚି ଦେବ ତୁମ ମରଣ ଗାଥା ମୋହରି କଥା। ମନେ ବିଚାର କର ହେ ବିଚାର କର ମୋହରି କଥା। ନୁହେଁ ସେହି ସାମାନ୍ୟ ନାରୀ ଦେବାଂଶୁ ଜାତ ତାହାରି ଦେବାଂଶୁ ଜାତ ଦେବର୍ଷି ନୁହେଁ ସେହି ସାମାନ୍ୟ ନାରୀ ଦେବାଂଶୁ ଜାତ ତାହାରି ଦେବାଂଶୁ ଜାତ ତାହାରି। ବେଳ ଥାଉ ଥାଉ ଅସାବଧାନ ବେଳ ଥାଉ ଥାଉ ଅସାବଧାନ ରଞ୍ଜନ ମୁଣ୍ଡରେ ହରିଛି ପିତା ମୋହରି କଥା। ମନେ ବିଚାର କର ହେ ବିଚାର କର ମୋହରି କଥା। ମନେ ବିଚାର କର ହେ ବିଚାର କର ମୋହରି କଥା। ମନେ ବିଚାର କର ହେ ବିଚାର କର ମୋହରି କଥା। নয় দেবর্ষি নয় ধর্মপুরে রুহেব ভেরুখা পরশ কেবে ভয়ের ভক্তি ঢালিবে সে বৈষ্ণবী চরণে। তুমি দেখিব দেবর্ষি তা পিতাঙ্কু পরাস্ত কলা পরে তাকে ମଧ୍ୟ ମୁଁ ହତ୍ୟା କରିବି ହତା ବଂଶାସନ କରିବି ତାହାର କଠୋର ରାଜ୍ୟକୁ। ହେଲେ ତା ପୂର୍ବରୁ ତୁମେ ପ୍ରଥମେ ମରିବା ଦରକାର। ହେ ଶିବ ବଳେ ଅଛି ତୁମ ମସ୍ତକକୁ କରିବେ ଛେଦନ। ভয়রে চালিগলে ব্রহ্মাসত দেবর্ষে কিন্তু কিন্তু আপনাকে যে চিন্তা করন্তু নাহি পিতা নিশ্চয় হত্যা করিবে
ସେ ରତ୍ନାକର କନ୍ୟା ବୈଷ୍ଣବିକ କାହିଁକିନା ପିତା ମୋର ମହାପରିତର୍ଜୟ ଭୀଷ୍ମ ଭୋଳା ଶଙ୍କର ମହାଦେବ ମୋର ଯୋଉଠି ଲାଭ ସେଇଠି ପାପ ମୋ ନାଁଟା ଭୈରବ মহাকাল ভৈরব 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 মতে যেমিতি হেউনা কাহিঁকি দেবর্ষিଙ୍କ କଥାକୁ ସ୍ମରଣ କରିବାକୁ ପଡ଼ିବ ବଳର ହେଉ କି ଛଳରେ ନିଶ୍ଚୟ ବିନାଶ କରିବାକୁ ପଡ଼ିବ ସେ ରାଜକନ୍ୟାକୁ କାହିଁକି ନା ମୁଁ ମହାବଳୀ ଧ୍ରୁଜୟ